ܐܝܟܐ ܝܠܗ صعوبة إنه ܚܕܐ ܓܗܐ ܐܚܪܬܐ ܬܢܚ ܠܗ ܐܘܐ ܢܨܚܢܐ، إنجاز ܕܡܛܝܬܐ ܠكأس العالم؟ ܝܥܢܝ، ܐܚܢܝ ܒܗܘ ܥܕܢܐ ܝܗܘܐ ܠܢ طيارات خاصة، ܐܙܠܚ ܗܘܐ ܘܐܬܚ ܗܘܐ ܓܘ طيارة خاصة. ܝܥܢܝ ܗܕܝܐ ܕܗܘܐ ܠܗ طيارة خاصة ܘܟܠ ܝܘܡ ܡܚܝ ܠܗ ܦܬܐ. ܝܐ طيارة خاصة، ܝܗܒܢ ܠܗ ܟܦܐ. ܩܡ ܚܫܒ ܠܗ استهزاء. استهزاء. ܩܡ ܝܗܒ ܠܝ كارت أحمر. أكيد استفزاز ܝܗܘܐ كابتن، ܝܥܢܝ ܐܦ ܐܢ ܗܘܢ ܗܘܐ حكم، ܝܥܢܝ ܟܠܚ ܟܣ ܕܐܘܐ ܢܘܩܙܐ. ܟܠ رياضة ܐܣܐ، أساس ܕܝܗ ܝܠܗ ܡܢ ܙܥܘܪܘܬܐ، إعداد علمي صحيح. 100%. ܓܘ تدريب، ܓܘ تغذية، ܓܘ لياقة بدنية، ܓܘ ثقافة عامة. ܐܝܐ ܟܠܗ ܡܡܛܝܐ ܠܘܟ الإنجاز. ܒܣ ܐܢܘ ܫܩܠ ܠܘܟ ܚܕ موقف، ܚܕ طريقة عدائية. ܠܐ ܝܠܗ ܩܐܠܝ ܥܒܕܝܬܘܢ ܗܕܟܐ ܡܢܕܝ ܐܢܐ. ܐܢܐ ܬܡܢܝܐ ܫܢ̈ܐ ܠܐܟܐ ܝܘܢ ܓܘ منتخب وطني، ܘܟܠܗ إداريات ܟܣܠܝ ܝܠܗ. حققت ذاتك في مجال كرة القدم، ܩܡ ܝܗܒܬ ܠܗ ܟܠ ܡܢܕܝ ܕܒܥܝܬ ܗܘܐ، ܘܩܡ ܝܗܒܐ ܠܘܟ ܐܝ ܟܠ ܡܢܕܝ ܕܒܥܝܬ ܗܘܐ. ܟܠܗ ܓܒܐ ܕܝܢ، ܟܠܗ ܐܢܐ ܐܢܫ̈ܐ ܕܫܘܪܟܐ ܝܠܗ ܓܘ العملية السياسية، ܓܘ ܗܕܝܐ، ܗܝܟ ܚܕ ܠܐ ܕܪܐ ܒܠܐ ܐܠܘܟ. ܒܚܙܝ ܠܘܟ ܡܢ ܠܐܟܐ ܚܕܪܝ ܡܢ ܠܐܟܐ، ܠܐ ܝܕܥܢ ܩܡܘ، ܝܥܢܝ، ܐܝܬܢ ܚܕ ܡܢܕܝ غريب ܝܠܗ، ܝܥܢܝ. ܒܣ ܚܕ ܡܢܕܝ ܦܝܫܐ ܝܠܗ ܩܐܠܝ إنه ܐܝܡܢ ܕܐܢܐ ܪܚܫܢ ܓܘ شارع ܘܐܢܫ̈ܐ ܐܝܡܢ ܕܕܪܝ ܫܠܡܐ ܐܠܝ، ܡܚܒܬܐ ܕܐܢܫ̈ܐ. ܒܥܝܐ ابتسامة ܣܘܕܢܬܐ، وبكل ظروف، هو هذا كنز الكبير.